Association la kha de minu de CE department ta ne ka kan bo ji bo ha kya the saru ne nge na chwa ngo de e na pi bu program ha ne ba ne mo bo thwa bu ji bo ha i de kya mi ha women secretary no ha i a chi ka thya ngo hu kya du ka ko ma hi ta le chi de chi ke tu kya kha mo ko sa tu la de i i je bi ni tho ko sa tu la de kya kya bo bo chi bo hu ma i minu de CE tha ni ဌာနတာနေကကမောချီဘီမကဲဟူဘရူအိုယရာတီကထွမောဟာလောင်ရင်းလာကေဆနစုဆရာမလာတဲ့ကုန်းနေကောင်ခခုတဲ့ဟက်ခလာရှင်ကကဲခုတဲ့အာထောင်းနေကောင်လာစီကခနေ MC pastor လောတင်ခါကဘတဲ့တဲ့ pastor လာကတနော်တဲ့ကုန်းနေမောနော်ချီချီအဲ့တဲ့အာအေကဟေကဲချိုတဲ့တော့အမောတဲ့အာမီဖုနဆူဆောဘောဦးနောတဲ့တော့ပင်းနေကီယိုဘကဲမီအိုတော့လုံနေငေနောဘကဲမီအိုတော့ကဲမီနီယနဲ့နာနေကဲဖူဘလဲနာမီနေဟိရကတဲ့ကလောဘူးဘအလေဖွာကြည့်ပါခါအကလာစကိုရမလာထော်ယုံလာကဲလောဘောကြည့်ပါခါလုံတော့နော်ရမအာနကဟိုရကလမရတော့အထနော်လာစီပချေဘတာခေတည်းလာဆောင်လာကဲတဲ့တော့ဘဆရတော့ကဲချစလာပြပေါ်ယေရှုနဲ့ဘက်ခေတော့ကပေရနော်ခေါ်လာခေအာအဲအပြည့်လွယ်စီပြီးထဲတယ်ဘောမြေတိတာလီဝါကတော့လပလီယနေနော်ပြီးဟဲဒီထဲဝမကအလင်ဘောအပါနေအဒီဘောတာပုံကိုထဲအလဒူကြီးဝရကကလူဝဘဲဘူးပုံမကြီးယေရှုနေနော်ဒီခေတ်နေတီအန်ပြဟဲဘောတော့ဟဲလူပလီအမေဇန်နော်ခါတဲ့ဘတဲ့ထိုသူတို့ယုံကြည်ခြင်းကိုမြင်လင်ကြီးဘေဘောယေရှုနေခေတ်တော့ဟဲအမေဇန်နော်ခါအမျိုးတဲ့တော့ကြီးခေတ်နေတီဝတော့တော့ခါကတော့နာတော့နတီနော်ဝဲနလွယ်ရစီညချနာထော်ပဲယေရှုနဲ့ကြည့်ဖို့ကအမျိုးတွေ့ဖို့တော့ဘာလို့ကဲသူမလာဆောင်လာကဲဟိုရောကြည့်လာထော်စီခဲလကဲလုံငယ်ဆုံးစကူနော်အေးလုံငယ်ဆုံးစကူနော်ခဲတုံတော့လပလီယာနေရနေငယ်တီတော့ဝကရအနုံဟဲဘောအေးဆုံးစနော်လုံချင်းအသွေးပေးနော်ဟဲဘောအေးငယ်ချောစနော်ဟဲဘောလုံချင်းအဆုံးစနော်ဟဲဘောခဲလုံချင်းရခကလာစကူတော့ဟာတော့ဆိုပြသူအေးကမင်းနာငဝလုံ family ရမထောဆာအေးကမင်းဟရံကနတော့ကခိနကဲနော်ကခိကတော့ဝဆုံးစကူနော်တဲ့မင်းခွာကနစချလာအထွေးစီမဖေက အဆုံးစချလာအထွေးစီဒီပေါ်ဖွေးလေးဆနော်အလာငေါကြည့်ပါခအေးတော်ခါအာပချေဘလာခတဲ့ထော်ယုံမတဲ့ကဘရဝတ်ထွေးစားအာတဲ့မလာကျမထွေးစအေးတဲ့ Facebook ကမအလေးကကြည့်အေးတဲ့ကဲစံတော့ကိုလီမပတဲ့ငိုအေးကဲဦးမဘဲဦးဟောတဲ့ဟဲကရီဟဲက ho ke chi photo bo be i te ke ha ba ba ko hu ka me ma ching yung ya ye wo ne ka lu ka me se ka i mong ko chi la ye he ka hong che wo a tho se le ye ma i mu ra thing lung ga de a Jisu ke ting o mu ra ne tong bo ka lung tu mu ra ke sung so chi bo ye ma i a yung ya so sa de ma ke ba bong chi o chi bo kha i a khe kha tho yung o ko no de lung to no bu kha tho no ya ka lung mu ra to a lung to bi bon ji chuang bu ra sa. Amen.